có ଘୋଡ଼ା Goda. có ହାତୀ Haji. କହିଲୁ ଗାଈ Bayi. ଆଉ ପାରା Pala. ଆଉ ବିଲେଇ Budu. ଭାଲୁ Bolu. ଆଉ ଭାତ Budu. ଡାଲି Dalam. ଖଟା Kuda. କ୍ଷୀରି Kuyu. ଆଉ କହିଲୁ ପାମ୍ପଡ଼ ପାମ୍ପୁ ଆଉ କହିଲୁ ବିସ୍କୁଟ Kuda. ବିସ୍କୁଟଟା Ah. ଆଉ କହିଲୁ ମିକ୍ସଚର Totua. ଆଉ କହିଲୁ ବାବା Baba. ଆସ Atu. ଖାଇବ Lalu. ଆଉ କହ ଜେଜେ Dia tu. Atu. କହ ଜେଜେ ଆଛ ଆଛ ଚା ପିଇବ Dia tak. ପିଇବ ଏମିତି ପିଇବେ